Happy birthday to you. Happy birthday to you. ଇଆଡ଼େ ବି ଅଛେ କେଁ? Happy birthday to you. Hello guys, so welcome to our new vlog. Finally Visakhapatnam ଆମେ ମାନେ ସବ୍ ପହଞ୍ଚିଲୁ। ତ ବର୍ଥଡେ ବୟ ଏକ୍ସାଇଟେଡ୍ କେଁ? ଏ ଦେ, ମୋର୍ ବି ନା ବୋଲୁଛି। ହଁ, ଫାଲତୁ ପିଲାମାନେ। ଭିଡିଓ ନାଇଁ କରବୁ ରେ। ହାଇ ଗୋଟେ ତ କହ। ହାଇ, ଗୁଡ୍ ମର୍ଣ୍ଣିଂ। ଇଏ, ଗୁଡ୍ ମର୍ଣ୍ଣିଂ। ହ୍ୟାଲୋ ଗାଇସ୍, ଏବେ ଏବେ ଆସିଲୁ ୱାଇଜାକ୍, ଟ୍ରେନ୍ରେ ଏବେ ଉତରମୁ ଟିକେ ପରେ। Do you feel, bro, second time Visakhapatnam? Super amazing, outstanding, mind blowing. Hats off. ଖୁସ୍ କର, ଆସଲା ମନକେ ଛାଡ଼ି ଦେଲା ରେ, ମୁହଁ ଧୋଉଛେ ଏଇ ପିଲା। ମର୍ଣ୍ଣିଂ। How's the josh? Flash light ଜଲୁଛେ। ଜାଗା ନାଇଁ ଦି ଉତରିବାକେ। ବଟ୍ ଆମର ପାଖେ ଟ୍ୟାଲେଣ୍ଟ ବେଶୀ ଅଛେ। ସିଟ୍ ତ ଗ୍ୟାରେଣ୍ଟି ନାଇଁ, ବଟ୍ ଯେନ୍ତା ପହଞ୍ଚୁନି ଗୋଟେ ସେଲିବ୍ରିଟି ଫିଲ୍ ଆସୁଛେ। ଅଟୋ ବାଲା ମାନେ ଆସିକରି ପୁରା କାଇଁ ଯିବ, କାଇଁ ଯିବ, କାଇଁ ଯିବ, କାଇଁ ଯିବ ପୁରା। ଏତେ ଗୋଟେ ଧରିଛନ୍ ଆମକେ। ବହୁତ ମୁସ୍କିଲରେ ଗୋଲଗୋଲା ହେଇକରି ବାହାରଲୁ। ଆରେ ଇନେ ଟିକେ ଆସଲେ ଅଟୋ ବାଲା ମାନେ ବହୁତ ଠକୁଛନ୍। ଗୁଟେ ମୋର୍ ସାମନାନେ 50 ଟଙ୍କା ବୋଲି କହୁଥିଲେ, ତାକେ ଏନ୍ତା କିନ୍ଦ୍ରାଲୁ, ଏନ୍ତା କିନ୍ଦ୍ରାଲୁ, ଲାଷ୍ଟକେ 10 ଟଙ୍କା ଆମକେ ନାଇଁ ଦଉଛେ। ଅମେଜିଂ। ନାଇଁ କିଶୋର ଭାଇ? ହଁ। ଭଲ୍ କିନ୍ଦ୍ରାଲୁ ତ? ଏକ ନମ୍ବର ନା। କିନ୍ଦ୍ରେ ଜାନଲି ଭଲ ମୁଇଁ। ହଁ, ଏକ ନମ୍ବର। ଭଗବାନ ତୋକେ ନଙ୍ଗଲା କରୁ ଯା। Wow! Different experience, first time. ଠିକ୍ ହେ। ଦେଖା ତୋର ମୁହଁ ଦେଖା। How's the josh, guys? Yes, sir. ଖାଇବା ନେ ବିଜି ଅଛ। Finally we reached. ପହଞ୍ଚି ଗଲୁ। ତ କିଏ କିଏ ଫାର୍ଷ୍ଟ ଟାଇମ୍? ହାତ ଟେକ। ଫାର୍ଷ୍ଟ ଟାଇମ୍ କିଏ କିଏ ହାତ ଟେକ। କେନ୍ତା ଲାଗୁଛି? Second time, second time. ଭାଇ? ଦୁଇ ନମ୍ବର। ଆଉ ମାମୁଁ ତ ହେଲେ ଗୋଟେ, ଆଉ ମାମୁଁ ତ ଗୋଟେ ବନେଇ ଦେଇଛନ୍ ପର୍ସନାଲ ବିଚ୍ ନେଇଛେ। ଠିକ୍ ହେ? Personal beach. ମୋର ବିଚ୍ ଜାନିଛ। ଯିମା। ଏ ଆସ ରେ ସବୁ। Let's enjoy the view. ମଜେ ତ ଅପନେ ହେ, ଆମର ଏକା ମଜା। ନାଇଁ ଶିବା ଭାଇ? ରାଇଟ୍। ଆସ ଟିକେ ଏଇ ବାଟେ। କିଶୋର, କେନ୍ତା ଲାଗୁଛେ? ଜବରଦସ୍ତ ତ? ନେକ୍ସଟ ଟାଇମ୍ ତମେ ମାନେ ବି ଆସବ ହେଲା। ଭାଗ ରେ। ଏ, ଥେବ କା ବାବୁ ମାନେ। क्या बोलते हो पब्लिक? ଇଏ, ଆର୍ ତ ରେ, ଆର୍ ତ ରେ। କେତେ ହଜାର? ତୋର ଜୀବନ ନେକେ ପାନ ଦେଖିଥିଲୁ? କେନ୍ତା ସେ ଚୋରି ହେଲା ବୋଲୁଛୁ ରେ? ଥଣ୍ଡା ଲାଗବା। କାଁ କରୁଛୁ ରେ ଚୋର? ओ लेस स्कूल रे बाली का मजा भी तो लेना है। ଏ ପୁଆ ଗୋ, ତୋର ହିନ୍ଦୀ କେ ଜୁହାର। We miss you, bros. ପାଢ଼ୀ, ବିକାଶ, ବଲ୍ଲଭ, we miss you so much. ତମେ ଆସିଥିଲେ ଆମକେ ପକ୍କା ମଜା ନି ଲାଗିଥିତା ବି। କିଶୋର। ବଲିଆ ଲୋକର ଗୁରିଆ ଗାଁ। ପିଲା ବୟା ହେଇଗଲା ଶରଧା ମାଡ଼ି। ତମେ ବୟା ହେଇଗଲ ନା କେଁ? Happy birthday. Thank you. ହସି ଦେଖ। Thanks for this party. ନା, ମୋବାଇଲ ଯିବା। ଫାଇନାଲି ହାରି ଥକି ପୁରା ହଇରାଣ ହେଇ କରି ଲାଷ୍ଟକେ ରୁମ୍କେ ଆସ୍ଲୁ ଏକା। ଫିର୍ ବି ସବୁ ଜଣ ତ ନାଇଁ ଆସ୍ବାର୍ ତା, କେତେ ଟା ଯାଇଛନ୍ ମିସ୍, ବଟ୍ ବ୍ଲଗ୍ ବେଶୀ ଲମ୍ବା ହେଇଯାଉଛେ ମେ ବି, ତ ଆମକେ ଇନେ ଏଣ୍ଡ କରବାକେ ପଡ଼ବା। ତ good night to all, bye bye.